ມາແລ້ວ ມາແລ້ວ ມື້ນີ້ຂ້ອຍຊິພາມາເຮັດຊອບຄຸກກີ້ ເພິ່ນວ່າ. ບໍ່ແມ່ນຫຍັງດອກ ຢາກກິນເອງ ບໍ່ໄດ້ວ່າຊິຂາຍເດີ ຢາກເຮັດກິນເນາະ. ມາເລີ່ມ ຊອບຄຸກກີ້ ເພິ່ນວ່າ. ສັ່ງເນີຍ ເນີຍເຄັມເດີ 120 ກຣາມ 120 ກຣາມເນາະ ໃສ່ເຂົ້າໄປ. ເອົາ ເລັ່ງໆ 114 ເອົາອີກ 120 ຂ້ອຍກະຕັກເກີນມາ 124 ເອົາ ຕ້ວຍອອກ ຕ້ວຍ ຕ້ວຍ ຕ້ວຍອີກ ຕ້ວຍອີກ ຂ້ອຍກະຕ້ວຍຢູ່ຫັ້ນລະ ແຕ່ມັນກະບໍ່ຮວດຈັກເທື່ອ ຈົນອັນຂ້ອຍຄ້ານເຮັດ ກະເລີຍເອົາຫາມັນ 122 ນີ້ລະ. ບາດນີ້ກະມາສັ່ງນ້ຳຕານເນາະ ຊິໃສ່ຊອງນ້ຳຕານກະຊິເປັນນ້ຳຕານອັນ ນ້ຳຕານຫຍັງເກາະ ເຂົາເອີ້ນນ້ຳຕານອ້ອຍນະ ບໍ່ແມ່ນ ນ້ຳຕານແດງກັບນ້ຳຕານຊາຍຂາວເບເກີຣີນະ. ນ້ຳຕານແດງນີ້ 100 ກຣາມ ນ້ຳຕານຊາຍຂາວນີ້ຂ້ອຍເອົາ 50 ກຣາມ. ບາດທີນີ້ກະມາສັ່ງແປ້ງ ແປ້ງເຄັກ 100 ກຣາມ ເຊັດໆລົງໄປນະຄະ ຢ່າໃຫ້ມັນເລີຍເດີ. ເອົາ ບາດທີນີ້ ແປ້ງສາລີອະເນກປະສົງ ເທົ່າໃດເກາະ? ອຸ້ຍ ບໍ່ແມ່ນ ແປ້ງເຄັກນັ້ນ 120 ແປ້ງສາລີນັ້ນ 100 ແລ້ວກະໃສ່ຜົງຟູ ໃສ່ເບກກິງໂຊດາ ຜົງຟູ 1 ຊ້ອນ ເບກກິງໂຊດາ 1/2 ຊ້ອນ. ຕວງດີໆເດີ. ເອົາ ເອົາ ມົວ ເບກກິງໂຊດາ ໃສ່ລົງໄປ ໃສ່ລົງໄປແລ້ວກະຕີເນີຍບາດທີນີ້ ຕີຈົນມັນນິ້ມ ໃຫ້ມັນນິ້ມກະພໍ ບໍ່ຕ້ອງອັນຕີດົນ ມັນຊິລະລາຍ. ນິ້ມແລ້ວກະອັນໃສ່ອັນນ້ຳຕານ ນ້ຳຕານຊາຍອັນແດງກັບນ້ຳຕານຊາຍຂາວ ແລ້ວກະໝຸນໆ ຄຸເລ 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 ໃຫ້ມັນອັນນຽນໆ ໃຫ້ມັນເຂົ້າກັນ ເລເຂົ້າໄປ ແມ່ນ ໃຫ້ມັນເຂົ້າກັນດີແລ້ວກະໃສ່ໄຂ່ ຕອກໄຂ່ໃສ່ໜ່ວຍໜຶ່ງນະ ເລັ່ງໆ ເທລົງໄປ. ບາດທີນີ້ໃສ່ກິ່ນວານີລາ ບໍ່ຮູ້ຄືກັນວ່າເທົ່າໃດ ເທຈວບລົງໄປໂລດລະ ມັນຈັ່ງຫອມ ໃສ່ເຂົ້າໄປຫຼາຍໆ. ບາດນີ້ກະຄົນໆໆ ຄຸເລ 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 ໃຫ້ມັນເຂົ້າກັນ ປັ່ນຈັກໜ່ອຍເດີ ໃຫ້ມັນນຽນໆ ແລ້ວກະມາໃສ່ແປ້ງ ແປ້ງອັນທີ່ເຮົາຕວງໄວ້ນັ້ນລະ ແຕ່ວ່າຕ້ອງອັນຮ່ອນແປ້ງກ່ອນເດ້ ຮ່ອນແລ້ວກະຄ່ອຍໆໃສ່ ພຸ້ນນະ ເຫ່ຍຊະ ເຫ່ຍຊາຍ ຊ່າງມັນເຖາະ ອັນຕວງເກີນນາຍຢູ່ດອກ. ເອົາ ຊິດໆລົງໄປ ຄຸເລ ຄຸເລ ຄຸເລ. ອັນນີ້ເຮົາກະຕ້ອງຄົນກ່ອນເດີ ຄັນເຮົາຕີເລີຍນະ ແປ້ງມັນຊິອັນຄວັນກຸບນະແໝ ມັນຊິອັນນັ້ນ ເຫັນບໍ່ນະ ຂາວໆນະ ມັນຊິເປັນອັນຝຸ່ນ. ຄົນໄປ ຄົນໄປ ຄົນພໍໃຫ້ມັນເຂົ້າກັນກະພໍ ບໍ່ຕ້ອງອັນໃສ່ ບໍ່ຕ້ອງຄົນດົນ. ອັນນີ້ກະໃສ່ ຮອບນີ້ຊິໃສ່ໂອຣີໂອນຳ ຂ້ອຍກະບິດອັນໂອຣີໂອໄປ ໂອຣີໂອຕັ້ງແຕ່ອັນນ້ອງຊື້ໃຫ້ຍາມວັນເກີດຂ້ອຍແຕ່ເດືອນພຶດສະຈິກາ ຂາຍແຕ່ມັນບໍ່ເບິດອາຍຸກ່ອນ ຂ້ອຍກະເລີຍບໍ່ມີແນວເຮັດ ຂ້ອຍເລີຍຢາກເຮັດຄຸກກີ້. ບາດທີນີ້ກະມາບີໃສ່ ບີໃສ່ບໍ່ພໍໃຈ ຂ້ອຍຢາກໃສ່ຊັອກໂກແລັດນຳ ຂ້ອຍກະເລີຍອັນຄິດວ່າໃສ່ດີບໍ່ວະ ວິໃສ່ອັນຊັອກໂກແລັດນຳບໍ່ວະ ກະເລີຍແພ້ສຽງໃນຫົວ ກະເລີຍໃສ່ຫາມັນລົງໄປໂລດ ກິນເອງດອກວະ. ແລ້ວກະຄຸເລ ຄຸເລ ຄຸເລ ຄຸເລໄປ ໃຫ້ມັນເຂົ້າກັນ ໃຫ້ມັນນຽນໆ. ບາດທີນີ້ກະມາປັ່ນ ໃສ່ຖົງມືຢູ່ເດີ ຂ້ອຍບໍ່ໄດ້ປັ່ນມືອັນ ມືເປີມເດີ ໃຫ້ມັນກົມໆ ແລ້ວກະວາງ ຖາດໜຶ່ງນີ້ໄດ້ຫ້າຕ່ອນເດີ ເພາະວ່າອັນ ມັນໃສ່ຫຼາຍກວ່ານີ້ ຢ້ານມັນໄຫຼອັນຫາກັນແໝ ຢ້ານມັນລະລາຍແໝ. ລະຫວ່າງນີ້ກະອຸ່ນເຕົາອົບໄວ້ 170 ອົງສານະຈ໊ະ. ປັ່ນແລ້ວໆ ອັນນີ້ໂຮຍອັນ ບີອັນ ອີ່ຫຍັງເກາະ ໂອ້ຍ ໂອຣີໂອ ໃສ່ໜ້ານຳ ນີ້ ຮຽບຮ້ອຍ ແຊບ.